mẹ mẹ bé tắm rồi đấy mẹ cái gì bé tắm rồi đấy cái gì bé tắm rồi quá tắm luôn chồng mất chiếm gì mà em ไอ้ตะเมียเอ๊ะเปียดตาเลยมาพี่เที่ยงแท้มาดิဖြစ်ပြီးတော့လीအမေရှောင်းမြင်နေရဖြစ်မယ်တမီးလေးနင်းတော့တပီလို့ရှင်လीနောက်ကဟင်းဦးတွေတက်လာခဲ့เนาะအရှင်မှာနှွေးဖို့เนาะတမီးเนาะ ตะมี้ไม่ลอดลอดลอดจมัญญาให้หนูรู้ไอ้แม่ซูริแม่ไล่ตะยอกๆก็เลบิ้งโหลาညက်ตะหลูผิดไล่เนี่ยแล่นๆโนเนี่ยจาไปมะนักก็เลยเมียไล่อ่ะอาชิงเนาะหึอ้าสนิทแกนี่ญาเนี่ยตูเด้ห่าหอดเด บ้าหลุโลอเสมไม่ปิวทมิ้นสั่นยาเลยซะพ่นลงอ่ะตายาวอ่ะอะคุณหนาวปั่นยาวไม่ก้าวหนอโหนี่อ่ะทมิ้นล่ะซ้าได้หลูเหี่ยวต้องหยอกก็จม่าฮิ้นโตฤแท้ไปหลูสุบิฮิ้นนี่ลาเปลี่ยนไปบิยันลุตัวละขะหันดีเดจม่าจี้รอเลยฮิ้นนี่อ่ะอะก้าวหิอืออะโซลีนี่มาอไตไก่ตะคุกๆก็ชื่อบิหนอดาโซลั้นไถกะมัดเท้ยะเล็ดฉะไปเปียน ไอ้กองมาดิปโยคะเสียดิออกล้างเสียดิเนี่ยยีนี่เนี่ยลงงาจ้าเลยพี่ออกตัวทมิ้นจ่อใส่เนี่ยพ่นตาดิเอ้อล่ะนินใส่พ่นลุนิสใส่ย้องอ่ะลุตุใส่ไม่ย้องหย่าล่ะเนี่ยมนาลุผิดปีตุลอกตาไปผิดอ่ะมั้ยไม่ผิดไหนหรอพ่อมะเทียอ่ะจม้ารู้ใส่ซ้าพ่นเนี่ยอ่ะตูเว้ดอกชอกลุบไปเนี่ยโหกองมาลาตั้วพี่တော့ตูจม้าโหตะหน้ารู้สุบีดอกชอกปูนี่ไปเนี่ยฮะอะซ้องาคุมาตรีอ่ะเด้ นั่นนี่มีกินเนี่ยดิโหสกบยาอยู่ดิง้าเอาเปล่าเด้นี่น่ะเจตนาตัดแต่กาดิเนนุเอ็งชื่อมาเน่นะตะกองยัดท้าเด้ติ๊ดเหรอดิไอ้ก้าบัวนี่ดิขาวมาปัวปัดท้าเด้เม้มมาเตี่ยวซิ้นล่ะดิอะทุ๊ดๆโกดิเนนุ channel ปิดแถวว่าเด้ไอ้กามาดิ้นแหละชะไปพี่อ่ะมั้ยจิ้งเตยเอ้ไอ้อะทุ๊ดดีชันเนี่ยมาไปชื่ออ่ะมั้ย
ညီတို့တွေ့အောင်ရှာကြငါအိမ်တက်ပြီးရေမှန်သွားယူလိုက်မယ်ဟဲ့လားညီတို့ရှာထားနေကြဒုက္ခအမျိုးမျိုးကြာရောက်ပါသေးတဲ့ဖျားဖျားမေမေဘယ်သွားလို့လဲမေဒါရိုက်ဘယ်သွားလို့လဲဒါရိုက်ဘယ်သွားလို့သွားပြန်လို့တော်မကျေးဇူးမအေးမဩစောရဲ့နီကိုဝေးအရင်မိုင်းနဲ့သူအကုသူနဲ့သူသွားပါစေပေးသားမဒါပေးပါမေတပြတ်ပေးပါဆေးရှောင်းနေပါသူအကုသူနဲ့သူသွားလိုက်မယ်သူငရဲသူသွားလိုက်မယ်ဆိုပြီးတော့အမြဲတမ်းဒီကိုလိုမေးကြည့်ရမှာလားရစလိုက်ကြရရစလိုက်ကြရအောင်ကြစားမနင်းကလည်းတမျိုးအရေးကြီးတာလေဒါအောင်မီးရှို့ပြစ်ဖို့ပဲပေးပွားသမီးသွားရှို့ရှင်ဖေဟာတပည့်တော်မမှန်ကန်သောသစ္စာစကားကိုဆိုပါမည်တပည့်တော်တို့သာအမိသည်သူတပားပျက်စီးဟာပျက်စီးကြောင်းအာဆုံးကဝေအောက်လန်းအတတ်ပညာများဖြင့်ညီသူကိုမျှတကြိမ်တစ်ခါမျှမကျူးလို့မကြံစီခဲ့ဘူးပါဖေဟာအီမန်တော်တစ္ဆာစကားချင်တပြည့်တော်တို့တားမိအောင်အောက်လန်းပညာဖြင့်ကြံစီသူဤယုတ်နဲ့ဘဝအပတ်ခံတာတို့တည်လေယခုဘဝနဲ့ကောင်တန်တရာအဆက်ဆက်နိုင်လကောင်ပတိတေဝတောကမိညာတိပူမြင့်စွာကျွမ်းမြင့်လောင်မြိုက်ပါစေတာဟာဟာဟာဒီဘီဘီဟာမင်းမကြည့်ပါအရောင်းနေလာလာကြောက်လာကြောက်
ကျမတို့ရဲ့နှုတ်ပညာကိုချစ်ခင်မြတ်နိုးတယ်ဆိုရင်တရားမဝင်ကုတ်ကုလင်းနေနဲ့မကြည့်ပါနဲ့နော်။နှုတ်ပညာရှင်တွေထုတ်လုပ်သူတွေမှာများစွာနဲ့နားရပါတယ်။အမုန်းဇလန်းတွဲကြီးအပါအဝင်ကျန်တဲ့ဇကားကောင်းလေးတွေကြည့်ရှုနိုင်ဖို့အတွက်မဟာရုပ်တံ application မှာပဲကြည့်ရှုကြဖို့တိုက်တွန်းချင်ပါတယ်ရှင်။